በስመ አብ ወወልድ ወመንፈስ ቅዱስ አሐዱ አምላክ። አመ 13 ለሚያዝያ በዛቲ ዕለት ኮኑ ሰማዕተ ክልኤቱ ቅዱሳን መነኮሳት አባ ኢያሱ ወአባ ዮሴፍ አርድእቱ ለአብ ቅዱስ ሜሊዎስ ወዝንቱ ዘኮነ ሰማዕተ በደብረ ኮራሳን። ወናሁ ጽሑፍ ኵሉ ስሞሙ። አመ 28 ለዝ ወርኅ ዘባቲ ኮነ ሰማዕተ አቡሆሙ መንፈሳዊ አባ ሜሊዎስ። በረከቶሙ ተሀሉ ምስሌነ ለዓለመ ዓለም አሜን። ሰላም ለክሙ ኢያሱ ወዮሴፍ ኅሩያን አርድእተ ሜሊዎስ ዘደብረ ኮራሳን ሶበ ኢየሱስ ትብሉ ፈጣሬ ብርሃን ዘቀተሉክሙ ውሉደ ንጉሥ አብዳን በውስተ ልቦሙ ዘቦአ ሰይጣን። ወበዛቲ ዕለት ተዝካራ ለዲዮኒስ ሰማዕት ዲያቆናዊት ዘሐዋርያት ሤምዋ። በረከታ ተሀሉ ምስሌነ ለዓለመ ዓለም አሜን። ሰላም እብል ለዲያቆናዊት ዲዮኒስ እለ ሤምዋ አርድእተ ክርስቶስ በስእለተ ዛቲ ቅድስት በሥጋ ወነፍስ ወበትንባሌሁ ለሰማዕት መናድሌዎስ መንገለ የማኑ ያቁመነ መሐሪ ንጉሥ። ወበዛቲ ዕለት ተዝካሩ ለቅዱስ መናድሌዎስ ሰማዕት ወተዝካረ አብ አኮሊሳቲሞስ ወአርባዕቱ መነኮሳት። በረከቶሙ ትኩን ምስሌነ ለዓለመ ዓለም አሜን።